ኩሎም በብስሞም ብቃለ መንፈስ ቅዱስ ዝተፈትሖን ናጻ ዝወጽኡን ይኹኑ። ኃጥእን በደለኛን ብዝኾንኩ ብኣግባር ባርያኻን ብፍልጠትን ብዘይፍልጠትን እንተበደልኩ፣ ኦ ጐይታ፣ ነዞም ኣገልገልትኻ ኣቦታተይን ኣሕዋተይን ኣሓተይን ኣጽኒዕካ ሓልዎምን ተማሕጸኖምን። ከምኡ ኸኣ ኃጢኣተኛን በደለኛን ብዝኾንኩ ንኣይ ንትሑት ባርያኻ ፍትሓኒ። ብኣብ ሥሉስ ቅዱስ ኣብ ወልድ መንፈስ ቅዱስን ዝተፈትሑ ናጻ ዝወጽኡን ይኹኑ። ኃጥኣን በደለኛ ብዝኾንኩ ብኣይ ብቓል ባርያኻ ዝተፈትሑ ይኹኑ። ኦ መሓሪ በዓል ብዙኅ ምሕረት መፍቀሪ ሰብ ዝኾንካ እግዚኣብሔር ኣምላኽና፣ ናይ ዓለም ኃጢኣት እተርሕቕ፣ ናይ ሰብኡትን ኣንስትን ባሮትካ ንስሖም ተቐበል። ናይ ዘለዓለም ሕይወት ብርሃንካ እውን ኣብርሃሎም። ኦ ጐይታ፣ ኵሉ ኃጢኣቶም እውን ሕደገሎም። ንስኻ ለዋህ መፍቀሪ ሰብ ኢኻ እሞ፣ ኦ እግዚኣብሔር ኣምላኽና፣ በዓል ብዙኅ ምሕረት፣ መዓትካ ዝረሓቐ ምሕረትካ ዝበዝሐ ጻድቕ፣ ንኣይ ባርያኻ ኃጢኣተይ ስረየለይ። ንዅሎም ሰብኡትን ኣንስትን ባሮትካን ካብ በደልን ካብ መርገምን ኣድሕኖም። ኦ ጐይታ፣ ብንዛረቦን ብንሰርሖን ብንሓስቦን ኵሉ ንኣኻ እንተበደልናካ ሕደገልናን ስረየልናን ኣናሕስየልናን ይቕረ በለልና። እግዚኣብሔር ኣምላኽና፣ ንስኻ ለዋህ መፍቀሪ ሰብ ኢኻ እሞ፣ ኦ ጐይታ፣ ዝተፈታሕናን ናጻ ዝወጻእናን ግበረና። ንኵሉ ሕዝብኻ እውን ፍትሓዮ። ኃጢኣተኛ ንዝኾንኩ ንኣይ ንኣገልጋሊኻ እውን ፍትሓኒ። ኦ ጐይታ፣ ንርእሰ ሊቃነ ጳጳሳት ኣባ ባስልዮስ፣ ከምኡውን ንብፁዕ ጳጳስና ኣባ ጳውሎስ ዘክሮ። ኦ ኣምላኽ፣ ንብዙኅ ዓመታትን ንነዊሕ ዘመናትን ብጽድቅን ሰላምን ሓልወና። ኦ ጐይታ፣ ንመፍቀሬ እግዚኣብሔር መራሒ ሃገርና ዘክሮ፣ ብጽድቅን ብሰላምን ሓልዎ፣ ጾሩን ጸላእቱን ቀልጢፍካ ኣህድኣሉ። ኦ ጐይታ፣ ንሊቃነ ጳጳሳትን ኤጲስቆጶሳትን ቀሳውስትን ዲያቆናትን ኣናጉንስጢስን መዘምራንን ደናግልን መነኮሳትን ረዳእን ጠዋርን ዘይብለን ዘኽታማት ሰብኡትን ኣንስትን ኣረጋውትን ሕፃናትን ኣብዛ ቅድስት ቤተ ክርስቲያን ቆይሞም ዘለዉ ሕዝብኻ ኵሎም ዘክር። ብእምነት ክርስቶስ ኣጽንዓዮም። ብቕኑዕ ሃይማኖት ጸኒዖም ንዝሞቱ ኣቦታትናን ኣሕዋትናን ኣሓትናን ዘክሮም። ነፍሶም ምስ ኣብርሃም፣ ይስሐቅ፣ ያዕቆብን ኣንብር። ንኣና እውን ካብ ኵሉ በደልን መርገምን ካብ ክሕደትን ካብ ሓሲኻ ምምሓልን ምውጋዝን ኣድሕነና። ብክሕደትን ብርኽሰትን ምስ ከሓድትን ምስ ለወጥትን ምስ ኣረማውያን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ሃበና፣ ኣእምሮን ሃበና። ኵሉ ሳዕ ካብ ዝፈታተነና ኵሉ ግብረ ሰይጣን ካብ ሕጂ ክሳብ ዘለዓለም ፈጺምና ከም ንርሕቕ ግበረና። ኦ ጐይታ፣ ፍቓድካን ድሌትካን ኵሉ ሳዕ ክንፍጽም ሃበና። ስምና ምስ ኵሎም ቅዱሳንን ሰማዕታትን ኣብ መንግሥተ ሰማያት ኣብ መጽሓፈ ሕይወት ጸሓፈልና። ጐይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ሥልጣንን ብእኡን ዘለካ ሎምን ኵሉ ሳዕን ዘለዓለመ ዓለም ኣሜን። ቅዳሴ መላእክት ዝተቐበለ እግዚኣብሔር ኣምላኽና ቅዳሴና ይቀበልና። ሰላም መዓልቲ፣ ሰላም ምሸት፣ ሰላም ጀሚሩ ቅዳሴና ሰላም ይፈጽመና። ኣቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ ናሁ ሰላም ለእግዚአብሔር አብ ምስሌነ ወባርክ በዴከ ወቀድስ በኃይልከ ወአጽንዕ መንፈስከ ዝንቱ ኅብስት ይኩን ለስርየተ ኃጢአተ ሕዝብከ አሜን። እግዚአብሔር አምላክነ ዘተወከፍከ ቍርባነ አቤል ወሶበ ወለኖኅ ወበውስተ አብርሃም ወለአብራም ወለኤልያስ በዐውደ ከረን ወለዳዊት በዐውደ ኦሪና እሪያ ወሳዊት ወሰሪቀ መበለት ከማሁ ተወክፍ መባአ ወቍርባኖ ለአሐቲ ገብርከ ዘስምከ ዘአብርሀ ለከ ስምከ ቅዱስ ወይኩን ቤዛ ኃጣውኢሁ ወፍዴ ፍዳ ሠናይ በዝ ዓለም ወዘይመጽእ ይእዜኒ ወዘልፈ ወለዓለመ ዓለም። ክርስቶስ አምላክነ ዘበአማን እግዚእነ ዘወረድከ ውስተ ደብረ ካራ በቃና ዘገሊላ ወሠመርከ ሎሙ ወባረከ ሎሙ ወሠመርከ በማየ ረስዮ ለዝንቱ ወይን ዘንቡር በቅድሜከ ወይእዜኒ ባርኮ ወቀድሶ ወሐንጾ ይኩን ለሕይወተ ነፍስነ ወሥጋነ ወመንፈስነ በኵሉ ጊዜ። ሀሉ ምስሌነ አብ ወወልድ ወመንፈስ ቅዱስ ወምላእ ወይነ ትፍሥሕት ወሐሤት ለሠናይ ወለመድኃኒት ወለሕይወት ወለስርየተ ኃጢአት ወለልቡስና ወለፈውስ ወለምክረ መንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ንጽሕ ወአጥዕም ወበረከት ለእለ ይሰትዩ እምደምከ ክቡር ቃለ አድኅኖሙ በአማን አሜን። ቡሩክ እግዚአብሔር አኃዜ ኵሉ ዓለም አምላክነ፣ ወቡሩክ ወልድ ዋሕድ ኢየሱስ ክርስቶስ መድኃኒነ፣ ወቡሩክ ጰራቅሊጦስ መጽንዒ ወመንስኤ ኵልነ። ቡሩክ እግዚአብሔር አኃዜ ኵሉ ዓለም አምላክነ፣ ወቡሩክ ወልድ ዋሕድ ኢየሱስ ክርስቶስ መድኃኒነ፣ ወቡሩክ ጰራቅሊጦስ መጽንዒ ወመንስኤ ኵልነ። ቡሩክ እግዚአብሔር አኃዜ ኵሉ ዓለም አምላክነ፣ ወቡሩክ ወልድ ዋሕድ ኢየሱስ ክርስቶስ መድኃኒነ፣ ወቡሩክ ጰራቅሊጦስ መጽንዒ ወመንስኤ ኵልነ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ኅቡር ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ጸልዩ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። ተዘከረኒ ኦ አብየ በጸሎትከ ቅድስት። ተዘከረኒ ኦ አብየ በጸሎትከ ቅድስት። ስብሐት ለእግዚአብሔር ንጉሥ አብ ቅዱስ አሐዱ ወልድ ቅዱስ አሐዱ። ውእቱ መንፈስ ቅዱስ። ምሕረቱ። ዘሰአልነ አቦታት ሐዋርያት ሰብአ ቅዱስ ጻድቅ ወያብዝኆሙ ይሁን ቂምን በቀልን ጽልእን አየኅድግ። ስግዱ ለእግዚአብሔር በብርሃን። ኦ ጎይታና ኢየሱስ ክርስቶስ ናይ እግዚኣብሔር ቃል ማይ ወይ መድኃኒት ዝኾነ መከራ መስቀልካ ካባና ናይ ሓጢኣት መስተይ ዝወፃእካን ቅዱሳን ዝኾኑ ደቀ መዛሙርትኻ ንጹሃን ዝኾኑ ኣገልገልትኻን ሓዋርያትን ውፉይ ሂብካ መንፈስ ቅዱስ ዘሕደርካሉ መንፈስ ቅዱስ ተቐበሉ። ዝሓደግኩምሎም ሓጢኣቶም ክሕደገሎም እዩ፣ ንዘይሓደግኩምሎም ግን ሓጢኣቶም ኣይክሕደገሎምን እዩ እውን ዝበልካዮም። ሕጂ እውን ኣብዛ ቅድስት ቤተ ክርስቲያን ኩሉ ግዜ ናይ ክህነት ስርዓት ንዝሰርሑ ንጹሃን ኣገልገልትኻን ኣብዛ ዓለም እዚኣ ሓጢኣት ከስተስርዩን ኩሉ ማእሰርቲ ዓመፅን ክፈትሑን ክኣስሩን፣ ኦ ጎይታ፣ ንስኻ ስልጣን ክህነት ዝሃብካ ኢኻ። ሕጂ ከዓኒ ኦ መፍቀሬ ሰካብ ምሕረት ንልምንን ንደልን ኣለና። ምእንቲ እዞም ባሮትካ ሰብኡትን ኣንስትን ኣቦታትን ኣሕዋትን ኣሓትን፣ ምእንቲ ድኹም ዝኾንኩ ኣገልጋሊኻን እወ ኣብ ቅድሚ መሰውኢኻ ርእሶም ኣድኒኖም ዘለዉ ኩሎም ምእመናትን ንልምን ኣሎና። መገዲ ምሕረትን ጽረገልና፣ ኩሉ ማእሰርቲ ሓጢኣት ቆረጸልና። ኦ ጎይታ፣ ፈሊጥና ብድፍረት፣ ከይፈለጥና ብስሕተት፣ ብተንኮል ኮነ ብኽፍኣት ልቢ፣ ብግብሪ ኮነ ብምዝራብ ወይ ከዓ ንፍልጠት ብምስኣን እንተበደልናካ፣ ናይ ሰብ ድኻም ትፈልጥ ኢኻ እሞ፣ ኦ ለዋህ መፍቀሪ ሰብን ኦ ጎይታ ኩሉ ፍጥረትን ናይ ሓጢኣትና ስርየት ሃበና፣ ባርኸናን ቀድሰናን ነጻ ግበረና፣ ንኹሉ ህዝብኻ እውን ፍትሓዮ። ኦ ለዋህ ጎይታ ኣምላኽና መድሓኒና ኢየሱስ ክርስቶስ ንስኻ ኢኻ እሞ ምስጋና ክብርን ንዓኻ ነቕርብ ኣሎና። ሰማያዊ ምስ ዝኾነ ኄር ኣቦኻ ምሳኻ ማዕረ ወሃቢ ዝኾነ መንፈስ ቅዱስ ሎሚ ኩሉ ሳዕን ዘለዓለም ዓለም ኣሜን። እግዚኣብሔር በምሕረቱ ኀደገ ለነ፣ ወኃጢአት ብሥጋሁ ወደሙ ሰላም ንልምን ኣሎና። ናቱ ምሕረት በጾም ኩሉ ክበና፣ ሃይማኖትና ንልምን ኣሎና። ሳባ ተጸባ ምሕረት መንፈስ ቅዱስ ክህልወና፣ ምትራሕበና ንልምን ኣሎና። እግዚኣብሔር ኣብ ኩሉ መከራና ብዙኅ ትዕግሥት ጽንዓትን ክበና፣ ምእንቲ ትዕግሥት ነፍሳት ንልምን ኣሎና። እግዚኣብሔር ምስኦም ክቑጸረና፣ ምእንቲ ቅዱሳን ነቢያት ንልምን ኣሎና። ንሳቶም ከም ዘሥመሩ ንሕና እውን ክነሥምሮ፣ ምእንቲ ዕድሎም ክኸፍለና፣ ምእንቲ ላእካነ ሐዋርያት ንልምን ኣሎና። እቲ ናቶም ሰማዕትነት ክንፍጽም እግዚኣብሔር ምእንቲ ክበና፣ ምእንቲ ቅዱሳን ሰማዕታት ንልምን ኣሎና። ንንጹሕ ልቦና ናይ ሃይማኖት ቃል ብዘይጉድለት ከቃንዑ ለቤተ ክርስቲያን ኣገልገልታ ንሳቶም እዮም እሞ፣ እግዚኣብሔር ነዊኅ ዘመን ንዓቶም ክበና፣ ምእንቲ ርእሰ ሊቃነ ጳጳሳት ኣባ ባስልዮስ፣ ምእንቲ ብፁዕ ጳጳስና ኣባ ጳውሎስ ንልምን ኣሎና። እግዚኣብሔር ናይ ክህነት ሥልጣን ካብኣቶም ከይረሓቐ ትግሃትን ንፍረቱን ክሳዕ መፈጸምታ ክቦም ጾሞም ድማ ክቕበል ምእንቲ ቀሳውስቲ ንልምን ኣሎና። እግዚኣብሔር ፍጹም ቅድስና ክቦም ብንጽሕና ክቖርቡ ጾሞምን ቁሮምን ክዝከር ምእንቲ ዲያቆናት ንልምን ኣሎና። እግዚኣብሔር ድሌትነቶም ክፍጽም ትግሃት ክቦም ምእንቲ ተራዳእቲ ዲያቆናት፣ ኣንበብቲ መጻሕፍትን መዘምራን ንልምን ኣሎና። እግዚኣብሔር ልማኖን ክሰምዕ ዝኣቲ ጸጋ መንፈስ ቅዱስ ኣብ ልበን ከሕድርን ጻማን ክቕበላ ምእንቲ መበለታት ርዳኢ ዘይብለን ንልምን ኣሎና። እግዚኣብሔር ኣኽሊል ድንግልና ክቦም ንእግዚኣብሔር ውሉድ ኣዋልድ ክኾኑ ጻሞም ድማ ክቕበል ምእንቲ ደናግል ንልምን ኣሎና። እግዚኣብሔር ዓስቢ ትዕግሥቶም ክቦም ምእንቲ ዕጉሳት ሰባት ንልምን ኣሎና። ብንጽሕና ኮይኖም ክሕለዉ እግዚኣብሔር ፍጹም ሃይማኖት ክቦም ምእንቲ ህዝባውያንን ምእመናንን ንልምን ኣሎና። እግዚኣብሔር ናይ ዕድል ሓጢኣቶም ንምስራይ ናይ ካልኣይ ልደት ጥምቀት ክቦም ብማኅተም ቅድስት ሥላሴ ክሓትሞም ምእንቲ ሓደስቲ ኣመንቲ ንልምን ኣሎና። እግዚኣብሔር ካብ ኣብ መዋዕል ብዙኅ ሰላም ክቦም ምእንቲ መፍቀሬ ኣምላክ መራሒ ሃገርና ንልምን ኣሎና። እግዚኣብሔር ፍርሃትን ጥበብን ክቦም ምእንቲ መኳንንትን ሰበ ሥልጣንን ንልምን ኣሎና። እግዚኣብሔር ንነፍሲ ወከፍ ዝጥዕሞን ዝሕሾን ድሌቱ ኣቐዲሙ ክሓስበሉን ክሓልየሉን ምእንቲ ኩሉ ዓለም ንልምን ኣሎና። እግዚኣብሔር ብመንገዲ የማን ክመርሖም ናብ ማሕደሪኦም ከኣ ብሰላም ክመልሶም ምእንቲ ባሕርን ብየብስን ዝነግዱ ሰባት ንልምን ኣሎና። እግዚኣብሔር ምእንቲ ነናይ ዕለት ሲሳዮም ክቦም ምእንቲ ጥሙያትን ጽሙኣትን ንልምን ኣሎና። እግዚኣብሔር ፈጺሙ ከረጋግኦም ምእንቲ ሕዙናትን ጉሁያትን ንልምን ኣሎና። እግዚኣብሔር እግዚአብሔር ካብ ማእሰርቶም ክፈትሖም ንትእሱራት ልምን ኣሎና። እግዚአብሔር ነናብ ሃገሮም ክመልሶም ንትምሩኻት ልምን ኣሎና። እግዚአብሔር ትዕግሥትን ቅኑዕ ትምህርትን ክህቦም ዋጋ ጻማኦም ክኸፍሎም ንዝተሰዱ ሰባት ልምን ኣሎና። እግዚአብሔር ብቕልጡፍ ክፍውሶም ንዝተጸግዑ ክልእከሎም ንሕሙማትን ድውያንን ልምን ኣሎና። እግዚአብሔር ናይ ዕረፍቲ ቦታኦም ክህቦም ነቶም ካብ ቅድስት ቤተ ክርስቲያን ዝሞቱ ሰባት ልምን ኣሎና። እግዚአብሔር በደሎም ከይሓሰበ ካብ ቁጥዕኡ ናብ ምሕረቱ መሊሱ ፍጹም ዕረፍቲ ክህቦም ንዝበደሉ ኣቦታትናን ኣሕዋትናን ኣሓትናን ልምን ኣሎና። እግዚአብሔር ዝናብ ኣብ ዘድልዮ ስፍራ ከዝንም ምእንቲ ዝናብ ንልምን ኣሎና። እግዚአብሔር ንኣፍላግ ክሳብ ወሰኖምን ዓቐኖምን ክመልእ ምእንቲ ማያት ኣፍላግ ንልምን ኣሎና። እግዚአብሔር ንምድሪ ዘዝርእን ዘዕጽድን ፍረ ክህባ ምእንቲ ፍረ ምድሪ ንኹልና ብጸሎት ንልምንን ብመንፈስ ሰላም ክኸድነና ንልምን ኣሎና። እምበኣር ብመንፈስ ቅዱስ ንነስእ፣ ለቢምና ብጸጋኡ ንዓቢ፣ ብስሙ ክንምካሕ፣ ኣብ መሠረት ነቢያትን ሐዋርያትን ክንህነጽ፣ ጸሎትና ሰሚዑ ክቕበል ንእግዚአብሔር ኣምላኽና ኣዕሪግና ንለምኖ። ተንሥኡ። ወመላእክተ ወአጋእዝተ። ስብሐት ወክብር ለሥሉስ ቅዱስ። ወወልድ ወመንፈስ ቅዱስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ። አብ ወወልድ ወመንፈስ ቅዱስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ። አብ ወወልድ ወመንፈስ ቅዱስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ። አብ ወወልድ ወመንፈስ ቅዱስ ኩሎ ጊዜ ይእዜኒ። ኩሉ ንጎይታናን ኣምላኽናን መድሓኒናን ኢየሱስ ክርስቶስ ዘየፍቅሮ ዘበለ ብክልተ ወገን ማሕደር መንፈስ ቅዱስ ድንግል ማርያም ወልድ ዘይኣምን፣ ከምቲ ሃዋርያ ቅዱስ ጳውሎስ ዝበሎ፣ ክሳብቲ ሓድሽ ምጽኣት ናይ ጎይታና ዝተፈለየ ይኹን። መልእኽቲ ጳውሎስ ናብ ሰብዓ ሮሜ ምዕራፍ 7 ካብ ፍቕዲ 1 ክሳብ 12። ጸሎትን በረኸቱን ምስ ኩልና ህዝበ ክርስቲያን ይኹን፣ ኣሜን። ካብ ሕጊ ሙሴ ሓራ ምዃን። ወይስ ኣሕዋተይ፣ ነቶም ሕጊ ዝፈልጡ እየ ዝዛረብ ዘለኹ። ሕጊ ንሰብ ዝመልኮ ብህይወቱ ክሳዕ ዘሎ ጥራይ ምዃኑ ዶ ኣይትፈልጡን ኢኹም? ሰበይቲ ሰብኣያ ብህይወቱ ክሳዕ ዘሎ ብሕጊ ምስኡ እስርቲ እያ። ሰብኣያ እንተ ሞተ ግና ካብቲ ሕጊ ሰብኣያ ፍትሕቲ እያ እሞ። እምበኣር ሰብኣያ ብህይወት ከሎ ንኻልእ ሰብኣይ እንተኾነት ዘማዊት እያ ትበሃል። ሰብኣይ እንተ ሞተ ግና ካብቲ ሕጊ ሓራ ወጺኣ እያ እሞ ንኻልእ ሰብኣይ እንተ ተመርዓወት ዘማዊት ኣይኮነትን። ስለዚ ንኣምላኽ ፍረ ምእንቲ ክንፈሪ ንስኻትኩም እውን ኣሕዋተይ ንኻልእ፣ ማለት ነቲ ካብ ሙታን ዝተንስአ ምእንቲ ክትኮኑ ብስጋ ክርስቶስ ካብ ሕጊ ሙሴ ሓራ ወጺኹም ኢኹም። ኣብቲ ብስጋ እንነብረሉ ዝነበርና ግዜ ንሞት ዝኸውን ፍረ ክፈሪ ብሕጊ ተላዒሉ ኣብ ስጋና ትምኒት ሓጢኣት ይዓዪ ነበረ። ሕጂ ግና ብኣረጊት ናይ ጽሑፍ ሕጊ ኣነባብራ ክንክተል ዘይኮነስ ብሓድሽ መንፈሳዊ ህይወት ክነገልግል ካብቲ ኣሲሩና ዝነበረ ሕጊ ሞትና ካብኡ ተፈታሕና። ሕግን ሓጢኣትን። እንታይ ደኣ ክንብል ኢና? እቲ ሕጊ ዶ ሓጢኣት እዩ? ያእ ኣይፋሉን። ብዘይ ሕጊ ግና ንሓጢኣት ኣይምፈለጥክዎን ነይረ። ሕጊ ዘይገንዘብካ ኣይትመነ እንተዘይብል ንትምኒት ኣይምፈለጥክዋን ነይረ። ሓጢኣት ብዘይ ሕጊ ምዉት እዩ። ሓጢኣት ግና ነቲ ትእዛዝ ምኽንያት ብምግባር ክፉእ ትምኒት ዘበለ ኣለዓለለይ። ቀደም ብዘይ ሕጊ ኣነ ህያው ነበርኩ። ትእዛዝ ምስ መጸ ግና ሓጢኣት ህያው ኮነ፣ ኣነ ኸኣ ሞትኩ። እቲ ህይወት ከምጽእ ዝተዋህበ ትእዛዝ ንዓይ ሞት ኮነኒ። ከመይ ሓጢኣት ምኽንያት ረኺቡ ብትእዛዝ ኣስሓተኒ፣ ብእኡ እውን ቀተለኒ። በረኸት ናይ ኣብ ፍቕሪ ናይ ወልድ ሃብቲ ናይ መንፈስ ቅዱስ ኣብ ፍጽምቲ ፍቕሪ ንለውሃት ኣውጺኣ ትድርብያ ደኣ እምበር፣ ኣብታ ፍቕርስ ፍርሃት የልቦን። ፍርሃት ምስ መቕጻዕቲ ዝተሓሓዝ ስለ ዝኾነ ኸኣ፣ እቲ ፍርሃት ብፍቕሪ ፍጹም ኣይኮነን። ኣምላኽ ቅድም ስለ ዘፍቀረና፣ ንሕና እውን ነፍቅር ኢና። ነቲ ዝረኣዮ ሓዉ ዘየፍቅሮስ፣ ነቲ ዘይረኣዮ ኣምላኽ ከፍቅሮ ኣይከኣሎን እዩ እሞ፣ ንሓው እናጸላእናስ ንኣምላኽ ኣፍቅሮ እየ ዝብል እንተሎ፣ ንሱ ሓሳዊ እዩ። እቲ ካብኡ ዝተቐበልናዮ ትእዛዝ፣ እቲ ንኣምላኽ ዘፍቅሮ ንሓዉ ድማ የፍቅሮ ዝብል እዩ። ኣንቱም ኣሕዋተይ፣ ኣነ ሐዋርያት ምዕራፍ 5 ካብ ፍቕዲ 34 ክሳብ መፈጸምታ። ኵላቶም መሬት ወይስ ኣባይቲ ዘለዎም ሸይጦም ዋጋ እቲ ዝተሸጠ ኣብ እግሪ ሃዋርያት ኣምጺኦም የቐምጥዎ ነበሩ። ንነፍሲ ወከፍ ከኣ ከከም ዘድልዮ ይመቕልዎ ስለ ዝነበሩ ሓደ ሽግር እኳ ኣይነበሮምን። እንሆ ድማ ሓደ በዓል ጴጥሮስ ዮሴፍ ዝስሙ ሌዋዊ፣ ሃዋርያ ብባርናባስ ዝብልዎ ነበረ። ትርጉሙ ኸኣ ወዲ ምጽንናዕ ማለት እዩ። ነቲ ዝነበሮ ግራት ሸይጡ ነቲ ዋጋኡ ኣምጺኡ ንሃዋርያት ሃቦም። ሓደ ነዳ ንጹሕ ዘማንከተ ንጹሐን በረከቶም ጸሎቶም። በመላእክት ቅድስት ኩሉ ጊዜ ድንግል ዝኾንኪ ወላዲተ ኣምላክ ኣደ ክርስቶስ ደስ ይበልኪ። ደስ ይበልኪ። ሓጢኣትና ክሓድገልና ጸሎትና ናብ ላዕሊ ናብ ሰማይ ናብ ፍቁር ወድኺ ያዕርግልና። ኣሜን። ብሓቂ ናይ ጽድቂ ብርሃን ዝኾነ ክርስቶስ ኣምላኽና ዝወለድክልና ደስ ይበልኪ። ደስ ይበልኪ። ኦ ንጽሕትን ድንግል ንነፍሳትና ምሕረት ክገብረልና ሓጢኣትና ክሓድገልና ናብ ጎይታና ለምንልና። ኣሜን። ኦ ድንግል ማርያም ቅድስትን ንጽሕትን ወላዲተ ኣምላክ ደስ ይበልኪ። ደስ ይበልኪ። ብሓቂ ምእንቲ ደቂ ሰባት እትልምኒ ሓጢኣትና ክሓድገልና ናብ ክርስቶስ ወድኺ ለምንልና። ኣሜን። ኣንቲ ንግሥቲ ዝኾንኪ ኮንኪ ኦ ንጽሕት ድንግል ደስ ይበልኪ። ደስ ይበልኪ። ናይ ባሕርይና ትምክሕቲ ዝኾንኪ ደስ ይበልኪ። ደስ ይበልኪ። ኦ ንኣማኑኤል ኣምላኽና ዝወለድክልና ደስ ይበልኪ። ደስ ይበልኪ። ኣብ ቅድሚ ጐይታና ኢየሱስ ክርስቶስ ናይ ብሓቂ መተዓረቒ ዝኾንኪ ምሕረት ገይሩ ሓጢኣትና ምእንቲ ክሓድገልና ክትዝክርና ንልምነኪ ኣሎና። አሜን። ስብሐት ወክብር ለሥሉስ ቅዱስ። ነቢያት ወጻድቃን በተዉ ይርአዮሙ አንትሙ ዘትሬእዩ ወይሬእዩ ወበተዉ ይስምዑ አንትሙ ዘትሰምዑ ወይሰምዑ። ወለክሙሰ ብፁዓን አዕይንቲክሙ እለ ርእያ ወአእዛኒክሙ እለ ሰምዓ። ወከማሁ ለነኒ ረሲእነ ዘልባነ ንስማዕ ወንግበር ቃለ ወንጌልከ ቅዱስ ወጸሎቶሙ ለቅዱሳን። በእንተ ወንጌል ቅዱስ። እግዚአብሔር ልዑል ባሕርይ ይምርሐነ ኵለነ ወይቀድሰነ በኵሉ በረከት መንፈሳዊ ወይረስየነ ውስተ ቤተ ክርስቲያን ቅድስት ኅቡረ ምስለ መላእክቲሁ ቅዱሳን እለ ይትቀነዩ ሎቱ በፍርሃት ወበረዓድ ወትረ ወይሴብሕዎ በኵሉ ጊዜ ወበኵሉ ሰዓት ይእዜኒ ወዘልፈኒ ወለዓለመ ዓለም። እግዚአብሔር አምላክነ ወመድኃኒነ መፍቀሬ ሰብእ አንተ ውእቱ ዘፈነውኮሙ ለአርዳኢከ ቅዱሳን ወለላእካኒከ ወለሐዋርያቲከ ንጹሐን ውስተ ኵሉ አጽናፈ ዓለም ከመ ይስብኩ ወይምሀሩ ወንጌለ መንግሥትከ ወይፈውሱ ኵሎ ደዌ ወኵሎ ሕማም ዘውስተ ኵሉ ሕዝብ ወይዜንዉ ምስጢረከ ኅቡእ ዘእምቅድመ ዓለም ወይእዜኒ እግዚእነ አምላክነ ፈኑ ለነ ላዕሌነ ብርሃነከ ወጽድቀከ ወአብርህ አዕይንተ አልባቢነ ወኅሊናነ ወረስየነ ድልዋነ ንስማዕ በጽንዓተ ቃል ቃለ ወንጌልከ ቅዱስ አኮ ዘንሰምዕ ባሕቲቱ አላ ንግበር በከመ ሰማዕነ ከመ ይፍረይ ላዕሌነ ፍሬ ሠናይ ህየንተ አሐዱ 30 60 ወ100 ከመ ትስረይ አበሳነ ለሕዝብከ ወይኩን ድልዋነ ለመንግሥተ ሰማያት። ቡሩክ እግዚአብሔር አኃዜ ኵሉ ዓለም አምላክነ። ወቡሩክ እግዚአብሔር። ሃሌሉያ። ቁሙ ወአዝምሙ ቅዱሰ ዜናሁ ለእግዚእነ ወመድኃኒነ ኢየሱስ። ቅዱስ ዘሰበከ ዮሐንስ ቃለ ወልደ እግዚአብሔር። ነዋ ወንጌለ መንግሥት። ዝክረ እግዚእነ አምላክነ መድኃኒነ ኢየሱስ ክርስቶስ ለክብረ መንግሥቱ እስከ ለዓለም። ወንጌል ዮሐንስ ምዕራፍ 3 ካብ 1 ክሳብ 12። ኣብ ሳልሳይ መዓልቲ ኸዓ ኣብ ቃና ናይ ገሊላ መርዓ ኮነ። ኣደ ኢየሱስ ወንጌል ዮሐንስ ምዕራፍ 3 ካብ 1 ክሳብ 12። ሓደ ካብ ፈሪሳውያን ኒቆዲሞስ ዝስሙ ሰብኣይ ሓለቓ ኣይሁድ ነበረ። ንሱ ብለይቲ ናብ ኢየሱስ መጺኡ፣ መምህር፣ ብጀካ እቲ ኣምላኽ ምስኡ ዝኾነ ሰብ ነዚ ንስኻ እትገብሮ ዘለኻ ተኣምራት ክገብሮ ዝኽእል ሓደ እኳ የልቦን እሞ፣ ንስኻ መምህር ኮንካ ካብ ኣምላኽ ከም ዝመጻእካ ንፈልጥ ኣለና በሎ። ኢየሱስ ድማ፣ ሰብ ካልኣይ ግዜ እንተ ዘይተወልደ ንመንግስቲ ኣምላኽ ክርእያ ከቶ ከም ዘይክእል ብሓቂ ብሓቂ እብለካ ኣለኹ ኢሉ መለሰሉ። ኒቆዲሞስ ከኣ ሰብ ምስ ኣረገ ክውለድ ከመይ ኢሉ ይኽእል ኢሉ መሊሱ፣ ናብ ከርሠ እምኡ ኣትዩስ ከመይ ኢሉ ክውለድ ይኽእል ዶ እዩ በሎ። ኢየሱስ ድማ ከምዚ ኢሉ መለሰ፣ ብሓቂ ብሓቂ እብለካ ኣለኹ፣ ሰብ ካብ ማይን ካብ መንፈስ ቅዱስን እንተ ዘይተወልደ፣ ናብ መንግሥቲ ኣምላኽ ክኣቱ ዝኽእል ከቶ የልቦን። እቲ ካብ ሥጋ ዝተወልደ ሥጋ እዩ፣ እቲ ካብ መንፈስ ዝተወልደ እውን መንፈስ እዩ። ካልኣይ ግዜ ክትውለድ ብግዲ እዩ ስለ ዝበልኩኻ ኣይትገረም። ንፋስ ናብ ዝደለዮ ይነፍስ፣ ደሃዩ ኸኣ ትሰምዕ፣ ካበይ ከም ዝመጽእ ናበይ ከም ዝኸይድ ግና ኣይትፈልጥን ኢኻ። እቲ ካብ መንፈስ ዝተወልደ ዘበለ ድማ ከምኡ እዩ በሎ። ንስኻ መምህር እስራኤል ኢኻ። ኢየሱስ ድማ መሊሱ ከምዚ በሎ፣ ንስኻ መምህር እስራኤል ኢኻ፣ እዚ ነገር እዚ ዶ ኣይትፈልጥን? ብሓቂ ብሓቂ እብለካ ኣለኹ፣ እንፈልጦ ንዛረብ፣ ዝረኣናዮ ንምስክር ኣለና፣ ነዚ ምስክርና ግና ኣይትቕበልዎን ኢኹም። ናይ ምድሪ ነገር ነጊረኩም ካብ ዘይትኣምኑስ፣ ናይ ሰማይ ነገር እንተ ደኣ ነጊረኩም ግዳ ከመይ ጌርኩም ክትኣምኑ? ጸልዩ ምእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በኀበ እግዚአብሔር። ርእሰ ሊቃነ ጳጳሳት አባ ባስልዮስ ዘሀገር አባይ ኤርትራ። ጸሎተ ሃይማኖት። ዘበወርቅ ውስተ ልቡ ወዘበኅሊና ነውር ውስተ ልቡ ወዝሙት ኢይቅረብ። በከመ አምላክ ውእቱ ብሔር ብዙኃት አፋዊ ከማሁ ንጹሐን ደመ ኵልክሙ። ነዚ ናይ ካህን ቃል ዝሰሓቐ ወይ ከዓ ብኽፍኣት ኣብ ውሽጢ ቤተ ክርስቲያን ዝቖም እንተሎ ንጐይታና ኢየሱስ ክርስቶስ ከም ዘቈጥዖን ኣብ ልዕሊኡ ከም ዘሽካዕለለን ይረዳእ። ኣብ ክንዲ በረኸት መርገም፣ ኣብ ክንዲ ሕድገት ኃጢአት ካብ እግዚኣብሔር ገሃነመ እሳት ክቕበል እዩ። ተንሥእ ለጸሎት። ዘእንበለ ሙስና ሞተ ዘቦአ ቀዳሚ በቅንዓተ ሰይጣን ኀበ ተንከፈ ምጽአቱ ለሕያው ወዝከ እግዚእነ ወአምላክነ መድኃኒነ ኢየሱስ ክርስቶስ። ወመላእከ ኵላ ምድር ሰላምከ እንተ በሰማያት እንተ ባቲ ሰራዊተ ሰማያት ይሴብሑከ እንዘ ይብሉ ስብሐት ለእግዚአብሔር በሰማያት። ወሰላም ስብሐቱ። ጸልዩ እንተ ሰላም ፍጽምት ወፍቅር ታምኅ ናቲክሙ በአምኃ ቅዱሳን። ወትትሜጦ እንበለ ኵነኔ ሕማምከ ቅድስት እንተ ይእቲ እንበለ ሞት በኢየሱስ እግዚእነ ኢየሱስ ክርስቶስ ዘቦቱ ለከ ምስሌሁ ምስለ ቅዱስ መንፈስ ስብሐት ይእዜኒ ወዘልፈኒ ለዓለመ ዓለም አሜን። አኮቴተ ቁርባን ዘእግዝእትነ ማርያም ድንግል ወላዲተ አምላክ ዘደረሰ በመንፈስ ቅዱስ አባ ሕርያቆስ ኤጲስቆጶስ ዘሀገረ ብህንሳ። ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ርእሰ ሊቃነ ጳጳሳት አባ ባስልዮስ ወብፁዕ አባትነ አባ ጳውሎስ ወምስለ ኩልነ ሕዝበ ክርስቲያን ወይዕቀባ ለሀገሪትነ ኤርትራ ለዓለመ ዓለም አሜን። እግዚአብሔር ምስለ መንፈስከ። አቁትዎ ለአምላክ። ሃሌሉ አቡነ ዘበሰማያት፣ አቡነ ዘበሰማያት። አቡነ ዘበሰማያት። ልብየ ቃለ ሠናይ። ወፅአ ልብየ ቃለ ሠናይ። ወፅአ ልብየ ቃለ ሠናይ። ወአነ ቅዳሴሃ ለማርያም። አኮ በአብዝኆ አላ በአፉተ። ወአነ አየድዕ ውዳሴሃ ለድንግል አኮ በአንብቦ በቃለ ዝንጋዔ አላ በአፅርኦ። ወአነ አየድዕ ዕበያቲሃ ለድንግል ወእቀውም ዮም በትሕትና ወፍቅር በዛቲ ዕለት ቅድመ ዝንቱ ምስጢር ግሩም ወቅድመ ዝንቱ ማዕድ ወቁርባን። በአማን ቁርባን ውእቱ ዘይክሉ ይጥዕሙ እምኔሁ ግኑናነ መንፈስ አኮ ከመ መሥዋዕቶሙ ለቀደምት አበው ዘበደመ በግዕ ወሐርጊ ወላህም አላ እሳት ውእቱ፣ እሳት ማሕየዊ ለርቱዓነ ልብ ለእለ ይገብሩ ፈቃዶ፣ እሳት በላዒ ለዐማፅያን ለእለ ይክሕዱ ስሞ። በአማን እሳት ውእቱ ዘይክሉ ለኪፎቶ እሳታውያን እለ ነደ እሳት እሙንቱ ኪሩቤል ወሱራፌል። ኦ ማርያም በእንተዝ ናፈቅረኪ ወናዐብየኪ እስመ ወለድኪ ለነ መብልዐ ጽድቅ ዘበአማን ወስቴ ሕይወት ዘበአማን። ኦ አበዊነ ልዑላነ እድ ስዩማን እለ መድልወ ሐዋርያት እስመ ነሣእናክሙ አስተብቍዓነ ለነ ኀበ እግዚአብሔር ወነሣእናክሙ በመዋዕሊነ አስተብቍዓነ ለነ ኀበ እግዚአብሔር እሎንተ ክልኤተ ወሊቃነ ጳጳሳት አባ ባስልዮስ ዘሀገረ ዐባይ ኤርትራ ወርእሰ ጳጳስነ አባ ጳውሎስ። ወስብሕት በኵሉ ቡርክት ወንጽሕት እግዝእትነ ወላዲተ አምላክ ማርያም። መሐሮሙ እግዚኦ። ለምን ይበለ ኩሎሙ ኦ መስተምድር አስተምሕር ኀበ ወትኪ ከመ ያዕርፍ ነፍሰ ኩሎሙ። ለሊቃነ ጳጳሳት ኤጲስ ቆጶሳት ቀሳውስት ወዲያቆናት ወኩሎሙ ሕዝበ ክርስቲያን። ወበእንተዝ በእንተ እለ ኖሙ ውስተ ዛቲ መካን አንቲ ዘበእንቲአሆሙ አስተብቍዒ ጽቡቀ ከመ ያዕርፍ ነፍሶሙ ርኁየ በኀበ ኩሉ ዘተሰምየ መካነ ሰማዕት ወመዋእያነ መካነ ጻድቃን ቡሩካን ወመካነ መላእክት ትጉሃን በኀበ ኩሉ መካን ርስት አንቲ ወሥሉጥ ስምኪ በኀበ እግዚአብሔር። እለ ትነብሩ ተንሥኡ ንትነሣእ ከመ ፍርሃተ እግዚአብሔር ከመ ናዕብያ ወንወድሳ ለምልእተ ውዳሴ እንዘ ንብል ኦ ምልእተ ጸጋ ኦ መኃዘ ፍሥሐ ፈድፋደ ብኪ ግርማ ራእይ ዘየዐቢ እምኪሩቤል እለ ብዙኃት አዕይንቲሆሙ ወሱራፌል እለ ስድስቱ ክነፊሆሙ። ውስተ ጽባሕ ነጽሩ። በአማን ነጸረ እግዚአብሔር አብ እምሰማይ ምሥራቀ ወምዕራበ ሰሜነ ወደቡበ ወውስተ ኩሉ አጽናፍ አስተንፈሰ ወአጼነወ ወኢረከበ ዘከማኪ ወሠምረ መዓዛ ዚአኪ ዘአፍቀረ ስንኪ ወፈነወ። እግዚአብሔር አብ ዘሠምረ ኪያኪ ወቅዱስ ወልድ ዋሕድ ዘኀደረ ውስተ ከርሥኪ ወቅዱስ ጰራቅሊጦስ መንፈሰ ጽድቅ ዘአጽንዓኪ። ንሕና ምንተ ዘእምኔኪ ለብሰ አማኑኤል ልብሰተ ሥጋ ዘኢይተረጐም ሰብሐ ገብረ ዘእመጠነ ሥጋሁ ለአዳም ወፈአሙኒ ሥጋ ዚአኪ ወመብጽዒሁ ቃል ለሊሁ ኢየሱስ ክርስቶስ። ወመኑሂ ዘእምላዕሉ ጽላሎተ እግዚአብሔር ልዑል ወምዕላሊሁ መንፈስ ቅዱስ። ኦ ዝመንክር ወዕፁብ ዝንቱ ነገር ኦ ማዕዶት ዘበኀቤኪ ዐተበ አበው ቀደምት እሞት ውስተ ሕይወት ኦ ምዕራግ እምድር እስከ ሰማይ። ወብእቲ ታሕተ ሰቀላ እምኩሉ ፍጥረት። አንቲ ውእቱ ተስፋሁ ለአዳም አመ ይሰደድ እምገነት የዋሃቱ ለአቤል ዘተቀትለ ዐመፃ። ኂሩቶ ለሴት በምግባራቲሁ ለሄኖክ ታቦት እንተ ኖኅ በዕፀ ባቲ ድኅነ እምእኩይ አይኅ። ቡራኬሁ ለሴም መክፈልቱ ወክፍል ሎቱ። ተናግዞቱ ለአብርሃም ማንሣሁ ለይስሐቅ ወሰዋስዊሁ ለያዕቆብ ወናዛዚቱ ለዮሴፍ ጽላት ዘሙሴ እስጳጦስ ዘሲና ጸናጽል ዘውስተ ርእሱ ለአሮን ካህን። ወአሐቲ በትር እንተ ሠረጸት ወጸገየት ወፈረየት ሐወልተ ስምዕ ዘያዕቆብ ጸምር ዘጌዴዎን ሙዳየ ዕፍረት ወቀርነ ቅብእ ዘሳሙኤል ሥርወ እሴይ እንተ ባቲ ተመክሐ ወሰረገላተ አሚናዳብ። መሰንቆሁ ለዳዊት ወአክሊሉ ለሰሎሞን ገነት ዕፁብ አዘቅተ ህድም ወመሶበ ወርቅ እንተ ኤልያስ መስበክት ዘኤልሳዕ ፅንስ ምስለ ደናግል ዘኢሳይያስ ብኩርና እንበለ ሩካቤ ዘዳንኤል ወደብተራ ፋራን ዘዕንባቆም ምሥራቅ እጹብ ዘሕዝቅኤል ወሙጻአ ሕግ ዘቤተልሔም ወምድረ ኤፍራታ ዘሚክያስ ዕፀ ሕይወት ዘሲሎንዲስ ወፈዋሲተ ቁስሉ ለናሆም ትፍሥሕት ዘዘካርያስ ጽርሐ ንጽሕት ዘሚልክያስ። ኦ ድንግል አምሳል ወትንቢት ዘነቢያት ሞገሶሙ ለሐዋርያት እሞሙ ለሰማዕት ወእኅቶሙ ለመላእክት ትምክሕቶሙ ለወራዙት ወደናግል ወመነኮሳት እለ ይገግሑ ውስተ አናቅጺሃ መዓልተ ወሌሊተ። ኦ ድንግል አኮ በፍትወተ ድኅነት ዘተጠነስኪ አላ በሩካቤ ዘበሕግ እምሐና ወኢያቄም ተወለድኪ። ኦ ድንግል አኮ በተላህዮ ዘልህቅኪ ከመ አዋልደ ዕብራውያን እለ ያገዝፋ ክሳዶን አላ በቅድስና ወበንጽሕ ውስተ ቤተ መቅደስ ነበርኪ። ኦ ድንግል አኮ ኅብስት ምድራዊ ዘተሴሰይኪ አላ ኅብስት ሰማያዊ እምሰማየ ሰማያት ዘበሰለ። ኦ ድንግል አኮ ስቴ ምድራዊ ዘሰተይኪ አላ ስቴ ሰማያዊ እምሰማየ ሰማያት ዘተቀድሐ። ኦ ድንግል አኮ ዘተአምሪ ርስሐተ ከመ አንስት እለ እምቅድሜኪ ወእምድኅሬኪ አላ በቅድስና ወበንጽሕ ሥርጉት አንቲ። ኦ ድንግል አኮ ወራዙት ስፉጣን ዘናዘዙኪ አላ መላእክተ ሰማይ ሐወጹኪ በከመ ተብህለ ካህናት ወሊቃነ ካህናት ወደሱኪ። ኦ ድንግል አኮ ለዮሴፍ ዘተፍህርኪ ለተቃርቦ አላ ከመ ይዕቀብኪ ንጹሕ እስመ ከማሁ አነ። ወሶበ ርእየ ንጽሕናኪ ለሊሁ እግዚአብሔር አብ ፈነወ ኀቤኪ መልአኮ ብርሃናዊ ዘስሙ ለኪ መንፈስ ቅዱስ መጽአ ላዕሌኪ ወኃይሉ ጸለለኪ። መጽአ ኀቤኪ ቃል እንዘ ኢይትፈለጥ እምሕፅነ አቡሁ ፀነስኪዮ እንዘ ኢይትጋባእ ተዐቍረ ውስተ ማሕፀንኪ እንዘ ኢየኀስስ በላዕሉ ወይትዌሰክ በታሕቱ። ኀደረ ውስተ ከርሥኪ እሳተ መለኮት ዘአልቦቱ ጥያቄ ወኢመጠን ወኢርቱዕ። እንከ ናስተማስሎ በእሳት ምድራዊ እሳት ቦቱ መጠን ወቦቱ አካል ወመለኮትሰ ኢይትከሃል ይበልዕ ዘንተ ይትበሃል ዘንተ የአክል ወዘንተ ይመስል። አኮ ዘቦቱ ለመለኮት ክበብ ከመ ፀሐይ ወወርኅ ወአቅም ከመ ሰብእ አላ መንክር ውእቱ ወንቡር ዲበ አርያሙ ኀበ ኢይበጽሖ ሕሊና ሰብእ ወኢዘመላእክት አእምሮ። አኮ ዘቦቱ ለመለኮት ግድም ወመኑ ላዕል ወታሕት የማን ወፀጋም አላ ምሉእ ውእቱ እንተ በኵለሄ ወበኵሉ። አኮ ዘቦቱ ለመለኮት ምስቡሕ ወምስትግቡእ አላ ውስተ ኵሉ በሀብኡት መለኮቱ። አኮ ዘቦቱ ለመለኮት ዘበላዕሉ ጠፈረ ወዘበታሕቱ መሠረተ አላ ጠፈር ውእቱ ወመሠረት ውእቱ። አኮ ዘቦቱ ለመለኮት ምድናን ወአትሕቶ ርእስ ከመ ይንሣእ እምድር ዘኮነ ውስቴታ አላ ውስተ እዴሁ ኵሉ እኁዝ በከመ አርአዮ ለጴጥሮስ። አኮ ዘቦቱ ለመለኮት እንግድዓ ወፍጽም ወዘባን እንተ ድኅር በዘይትረአይ ወበዘይትገመር አላ ግልቡብ ውእቱ በነደ እሳት፣ ነደ እሳትሰ ለሊሁ ውእቱ ወመለኮትሰ ንጹሕ ወጽሩይ ወብሩህ ውእቱ። ነአምን አብ ፈናዌ ከመ አብ ውእቱ በህላዌሁ ወነአምን ወልድ ፈናዌ ከመ ወልድ ውእቱ በህላዌሁ ወነአምን መንፈስ ቅዱስ ማሕየዊ ከመ መንፈስ ቅዱስ ውእቱ በህላዌሁ። ሠለስቱ ስምዕ አሐዱ እግዚአብሔር። አኮ ከመ አብርሃም ዘኢይልህቅ እምይስሐቅ ወይስሐቅ ዘኢይልህቅ እምያዕቆብ አኮ ከማሁ ለመለኮት ኢይልህቅ አብ እምወልድ ወወልድኒ ኢይልህቅ እመንፈስ ቅዱስ ወመንፈስ ቅዱስ ኢይንእስ እምወልድ ወወልድኒ ኢይንእስ እምአቡሁ። አኮ በከመ አብርሃም ዘይኤዝዞ ለይስሐቅ በሕገ ፍጥረት ወይስሐቅ ዘይኤዝዞ ለያዕቆብ፣ አኮ ከማሁ ለመለኮት ኢይኤዝዞ አብ ለወልዱ በከዊነ አብ ወኢየዐቢ ወልድ በከዊነ ወልድ ወመንፈስ ቅዱስ ዕሩይ ውእቱ። ወመለኮትሰ አብ ወወልድ ወመንፈስ ቅዱስ አሐደ አምላክ። አሐቲ መንግሥት ወአሐቲ ቃል ወአሐቲ ሥልጣን ወአሐቲ ምኵናን። አብ ወወልድ ወመንፈስ ቅዱስ ይሔልዩ፣ አብ ወወልድ ወመንፈስ ቅዱስ ይትናገሩ፣ አብ ወወልድ ወመንፈስ ቅዱስ ይሠምሩ፣ አብ ወወልድ ወመንፈስ ቅዱስ ይመክሩ፣ አብ ወወልድ ወመንፈስ ቅዱስ ይነብቡ፣ አብ ወወልድ ወመንፈስ ቅዱስ ይፌጽሙ፣ አብ ወወልድ ወመንፈስ ቅዱስ ይገብሩ፣ አብ ወወልድ ወመንፈስ ቅዱስ ያስተዋድዱ፣ አብ ወወልድ ወመንፈስ ቅዱስ ያንጣጡ፣ አብ ወወልድ ወመንፈስ ቅዱስ ይፌንዉ፣ አብ ወወልድ ወመንፈስ ቅዱስ ስምዐ ይከውኑ፣ አብ ወወልድ ወመንፈስ ቅዱስ ይሴብሑ፣ አብ ወወልድ ወመንፈስ ቅዱስ ያለምዱ፣ አብ ወወልድ ወመንፈስ ቅዱስ ይምዕዱ፣ አብ ወወልድ ወመንፈስ ቅዱስ ያነጽሑ፣ አብ ወወልድ ወመንፈስ ቅዱስ ያጸርዩ፣ አብ ወወልድ ወመንፈስ ቅዱስ ይቄድሱ፣ አብ ወወልድ ወመንፈስ ቅዱስ ያጸንዑ፣ አብ ወወልድ ወመንፈስ ቅዱስ ያጠብዑ፣ አብ ወወልድ ወመንፈስ ቅዱስ ይሔድፉ፣ አብ ወወልድ ወመንፈስ ቅዱስ ይኬልሉ፣ አብ ወወልድ ወመንፈስ ቅዱስ ያለብሱ፣ አብ ወወልድ ወመንፈስ ቅዱስ ያሞግሱ፣ አብ ወወልድ ወመንፈስ ቅዱስ ይነብሩ፣ አብ ወወልድ ወመንፈስ ቅዱስ ይኴንኑ፣ አብ ወወልድ ወመንፈስ ቅዱስ የሐትቱ። ከመዝ ነአምን ወከመዝ ንትአመን ዝማሬ ወሑባሬ እንዘ ኢንፈልጥ ወኢንሌሊ ከመ ኢይኩን ብዑል ወኢይፍለጥ ንፍለጥ ወንሌሊ ከመ ኢንኩን ኅቡተ። አኮ ዘንብል ሠለስቱ ከመ አብርሃም ይስሐቅ ወያዕቆብ አላ አሐዱ ውእቱ እንዘ ሠለስቱ ግጻዌ። አኮ ዘንብል አሐዱ ከመ አዳም ቀዳሚ ኩሉ ፍጥረት አላ ሠለስቱ ውእቱ እንዘ አሐዱ ህላዌ። ናሁ ንሰምዖሙ ለአይሁድ ዕጉያን ወለእስማኤላውያን ግጉያን እለ ይብሉ አሐዱ ገጸ እግዚአብሔር ወአሐዱ አካል በኢለብዎቶሙ ለዕዉራነ ልብ እሙንቱ። ናሁ ንርእዮሙ ለአርሚ ወለመጣውያን ዘብዙኅ አማልክቲሆሙ ወብዙኅ አጋንንቲሆሙ። ንሕነሰ ንቶሉ እምህተ ሠናይ ለፍኖት በከመ መሀሩነ ሐዋርያት እንዘ ይብሉ አብ ፀሐይ ወልድ ፀሐይ መንፈስ ቅዱስ ፀሐይ አሐዱ ውእቱ ፀሐየ ጽድቅ ዘላዕለ ኩሉ። አብ እሳት ወልድ እሳት ወመንፈስ ቅዱስ እሳት አሐዱ ውእቱ እሳተ ሕይወት ዘእምአርያም። አብ ጎሕ ወልድ ጎሕ መንፈስ ቅዱስ ጎሕ አሐዱ ውእቱ ጎሕ ጽባሕ ዘበጸዳለ ብርሃኑ ሰሰለ ጽልመተ። አብ ጉንደ ወይን ወልድ ጉንደ ወይን መንፈስ ቅዱስ ጉንደ ወይን አሐዱ ውእቱ ወይነ ሕይወተ ዘቦቱ ጥዕመ ኩሎ ዓለመ። አብ ሐሊብ ወልድ ሐሊብ ወመንፈስ ቅዱስ ሐሊብ አሐዱ አሐዱ ውእቱ ሐሊብ በአልቦቱ ፍሥሐ ከመዝ ነአምን ወከመዝ ንትአመን። ወንበል ጸሎተ ሃይማኖት። እስከ እስከ ናብቲ ናይ ቅድም ነገር ንመለስ። ንቅድስት ድንግል ድማ በቲ ንኹሉ መስተንክር ዝኾነ ናይ ጽንሳ ነገር ከምዚ እናበልና ንሕተታ። ኦ ድንግል፣ መለኮታዊ ሓዊ ኣብ ከርስኺ ምስ ሓደረ፣ ገጹ ሓዊ እዩ፣ ልብሱ ሓዊ እዩ፣ ክዳኑ ሓዊ እዩ። ከመይከ ዘይነደድኪ? ንስኺ ንእሽቶ ኣካል ኢኺ። እቲ ሸውዓተ መጋረጃ ሓዊ ደኣ ኣብ ከርስኺ ኣብ ምንታይ ተዳለወ? የማን ድዩ ወይስ ብሸነኽ ጸጋም ጎንኺ እዩ? ንስኺ ንእሽቶ መርዓ ክነስኺ፣ እቲ ብነበልባል ሓዊ ዝኸቦ ዘንጸባርቕ ኪሩባዊ መንበር ደኣ ኣብ ከርስኺ ኣበይ ተዳለወ? ኣበይከ ተተኽለ? ኣየ ምስ ግርድና ኣደ ምዃን፣ ጽበት ከርሲ ምስ ስፍሓት ብዘይ ሩካቤ ከም ንህቢ ካብ ቃል ዝተረኽበ ጽንሲ ምስ ድንግልና ዝተወልደ ሓሊብ። ነዚ ክሓስብ ከለኹ ሕልናይ መዓሙቕ ባሕርታት ወድኺ ክሕምብስ ይደሊ። ማዕበላት መሰውር ወድኺ እውን ከኣ የጋፍዖ። ከም ብሓድሽ ክሓስብ ከለኹ ድማ ሕልናይ ተሰቒለ ተሰዊሩ ላዕሊ ክወጽእ እሞ ናይ ሕያው መሰወሪ መጋረጃ ቀሊዑ ክርኢ ይደሊ። ከምቲ ነበልባል ሓዊ ዝተላዕለ ግና ይፈርህ እሞ ንኣየራት ክሳዕ መጠን ርብዖም እኳ ኣይበጽሕን። ነዚ ክሓስብ ከለኹ ኸኣ ሕሊናይ ኣብ መንኰብ ንፋሳት ተጻዒኑ ናብ ምብራቕ፣ ምዕራብ፣ ሰሜን፣ ደቡብን ናብ ኩሉ መኣዝናትን ክነፍር ይደሊ። ህልውና ፍጡራን ክርእን ዕምቆት ባሕርታትን ክልክዕን ልዕልና ናይ ሰማይ ክፈልጥ ናብ ኩለን ብኹሉ ይዘውር። ግናኸ ዓቕሚ ስኢኑ ናብቲ ናይ ቀደም ህልውና ይምለስ። እምበኣር ልሳን ነቢያትን ሃዋርያትን መጠን ዕብየቱን ንምውዳስ ዘይክእል ስለ ዝኾነ ዕብየቱ ኣይምርመርን፣ ማዕሙቓቱ እውን ኣይጠናቐቕን። ዘይድፈር ግሩም እዩ፣ ብኣና ግና ትሑት እዩ። ዘይርከብ ልዑል እዩ፣ ብኣና ግና መልክዕ ባርያ ወሰደ። ዘይትንከፍ ሓዊ እዩ። ንሕና ግና ረኣናዮ፣ ዳህሰስናዮ፣ ምስኡ ኸኣ በላዕናን ሕጂ እውን ከምዚ እናበልና ነመስግኖ ኣለና። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘይመውት፣ ቅዱስ ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘይመውት። ኦ ድንግል መፍረይት ለእለ ይብልዑ ወመንክዕተ ለእለ ይሰትዩ ኅብስት እንተ እምኔኪ ለእለ በአሚን ይበልዑ እምኔሁ ዘይሁብ ሕይወተ መድኃኒቱ። ኦ ኅብስት እንተ እምኔኪ ለእለ በአሚን ይበልዑ እምኔሁ ጽኑዕ ውእቱ ዘኢይትኄየክ ዘውእቱ እብነ አድማስ ኃያል። ኦ ጽዋዕ እንተ እምኔኪ ለእለ በአሚን ይሰትዩ እምኔሁ ዘያጐሥዕ ጥበበ ወይሁብ ሕይወተ። ኦ ጽዋዕ እንተ እምኔኪ ለእለ በአሚን ይሰትዩ እምኔሁ ዘያሰክር ወያተንትን ወያወድቅ ወይዌስክ ኃጢአተ ህየንተ ኅድገተ ኃጢአት። ወይእዜኒ ንሰብሖ እንዘ ንብል ስብሐት ለከ። ወንጸውዕ ኵሎ ሕገ ሰብአ ኩልነ ወልደ እንበለ ኃጢአት ባሕቲታ። ውእቱ እምነ ሕገ ዕብራውያን እምኀበ ዮሐንስ ተጠምቀ በውስተ ገዳም ተመከረ ርኅበ ወጽምአ ወተአምራተ ገብረ። በይእቲ ሌሊት እንተ ባቲ መጠወ ነፍሶ ለሞት አመረ ለአባይሁ በብዙኅ ትእምርት በእንተ ሕማሙ ወስቅለቱ ወሞቱ ወትንሣኤሁ በሣልስት ዕለት በሥጋ ወነፍስ ዓጽም ወደም በከመ ኮነ ትካት እንዘ ሀሎ ምስሌሁ አርዳኢሁ የማኑ ወበጸጋሙ ወምስሌሆሙ ኍልቈ ዝኩ ዘፍጥረተ ክርዳድ ዘምስለ ስርናይ ድሙር ይሁዳ ዘገብአ። አንሥኡ እደዊክሙ ቀሳውስት። አሜን። አሜን፣ አሜን። እግዚኦ በከመ አሚሃ ዘንተ ኅብስተ ባርክ ወፈትት ወሀብ። ኦ እግዚኦ በከመ አሚሃ ዘንተ ጽዋዐ ዕቀብ ወቀድስ ወመጡ። ወዘንተ ዘዚአየ ተክህኖ አሥም ወኅርይ ወሥመር። ወዘንተ ካህነ ዘሀሎ ምስሌየ እንዘ ይትራድአነ ከመ ዮሴፍ ወኒቆዲሞስ እለ ገነዝዎ ለሥጋከ። ወዘንተ ዲያቆነ ዘተልእከ በከመ ሕግ ላእከ አብጽሖ ካዕበ ዘየዐቢ ማዕርገ ሢመተ ክህነት ዘበእንቲአሁ ረስዮ ምሉአ ጸጋ ወጻድቅ ወሞገስ ከመ እስጢፋኖስ ዘርእየ ህልውና ሥላሴ በላዕሉ አንከረ ወተፋጸየ በርደተ መንፈስ ቅዱስ። ወለእሉ ሕዝብ እለ ተጋብኡ ውስተ ቤተ ክርስቲያንከ ቅድስት ምስለ ካህናት ወዲያቆናት ዐቢይ ወንኡስ አድሉ ለነ ነሢአ ምስጢርከ ቅዱስ። አሜን። እግዚኦ መሐረነ፣ እግዚኦ መሐረነ፣ እግዚኦ ተሣሃለነ በኵሉ ልብ። በከመ ሀሎ ሀበነ ንግበር በዘዚአከ መንፈስ ቅዱስ። ወፈውሰነ። ከመ ብከ ለኵሉ ዓለም። ወለዓለመ ዓለም። ቡሩክ ስሙ ለእግዚአብሔር። ስሙ ለእግዚአብሔር። ጸጋ መንፈስ ቅዱስ ዘሎቱ ይሰግዱ መላእክት ወሊቃነ መላእክት ወመናብርት ወሥልጣናት አጋእዝት ወኃይላት ፀሐይ ወወርኅ ወከዋክብት ወኵሉ ደርገታት። እስመ እሙንቱ ቅኑያቱ ወምንኵስናሁ ወግዑዛነ ሎቱ እንዘ ባዕል ውእቱ በኵሉ አንደየ ርእሶ እምኵሉ ፍቅር ዘወሀቦ ለወልድ ኃያል እመንበሩ ወአብቅዖ እስከ ለሞት። ኦ ላህም ዘይትኄየል በቀኖ ለእለ ይሴብሕዎ ወያጸንዕ ክሳዶ ለእለ ይተፍሕዎ። ኦ በግዕ ዘኢይነብር በቅድመ ዘይቀርጾ። ኦ ትዕግሥት ዘኢከሠተ አፉሁ በሕማሙ በቅድመ እለ ያረግዝዎ። ኦ ኅብስት ዘወፅአ እመዝገብ ዘተሣየጠ ዮሴፍ ወረከበ ውስቴታ ባሕርየ ዕንቈ ክቡረ። ኦ ጽዋዕ ዘወፅአ እምጽርሕ ዘኢቦአ ውስቴቱ ብእሲ። ኦ ዝንቱ ትእምርተ መስቀል ዘተፈልጠ እምዝንቱ ኅብስት እንተ ኢኮነ ፍሉጠ ወኢግዑዘ አላ አርአያሁ ወጣዕሙ ወልምላሜሁ አሐደ ውእቱ በከመ ኢኮነ ፍሉጠ ወኢግዑዘ መለኮቱ እምትስብእት ወከማሁ ኢኮነ ፍሉጠ ወኢግዑዘ ዝንቱ ትእምርተ መስቀል እምዝንቱ ኅብስት ወከማሁ ይደምር ዕበይከ በትሕትና ወትሕትናነ በዕበይከ አንተ አኃዜ ኵሉ አኃዜ ዓለም እግዚአብሔር አምላክነ። ጸልዩ አሜን። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። ለውስተ ንስአሎክሙ አትሕቱ ርእሰክሙ። ምስለ መንፈስከ። በስመ አብ ወወልድ ወመንፈስ ቅዱስ አሐዱ አምላክ። ሃይማኖተ አበው ጸሎቶሙ ወበረከቶሙ የሀሉ ምስለ ኩልነ ክርስቲያን ለዓለመ ዓለም አሜን። ዘከመ ብስራቱ ለዮሐንስ ዘወውእቱ ወልደ ነጎድጓድ ወርእሰ ስብሐቲሁ ፍጹመ በኩሉ ግብር እንተ ዘመለኮታዊ ወትስብእታዊ። ወጽድቀ ወሞገሰ ቀዳማዊ ተወሀበ ወደኃራዊ ዘኢያስተርኢ አስተርአየ ወዘኢይትገሰስ ተገሰ። ይቤ ባሕርያዊ ኮነ ብዙኀ ገዚፈ ወዘአልቦቱ መዋዕል ኮነ ታሕተ መዋዕል አምላክ ኮነ ሰብአ ኮነ ባሕርያዊ በሥጋ ዘነበረ ቅድመ እንዘ ኢያስተርኢ ሎቱ ወተዋሐደ ድኅረ ምስሌሁ ዘመንክር ተዋሕዶ ዘኢይትነገር ወዘኢይትዜከር። ዲዮስቆሮስ በውስተ መጽሐፉ ይትናገር በእንተ ልደት ወኮነ ዐራቄ ወአግዐዘነ እምተቀንዮተ ዲያብሎስ መሪር ወምስጉን ወዓቢ መሐረነ እንዘ ይብል እስመ ክልኤቱ ለውሐ ተዋሐዱ በከርሠ ድንግል ንጽሕት ወቅድስት ወቡሩክት ማርያም እግዝእትነ። ወወለደቶ በአሐዱ ህላዌ ወአሐዱ አካል ወአሐዱ ገጽ ወበአሐዱ ፈቃድ ወበአሐዱ አርአያ ወአሐዱ ሥምረት ወመጠነ ዝክረ ክልኤቱ ለውሐ በተዋሕዶ ዘኢይትነገር እንበለ ውላጤ ወኢውህጠት ወኢተዛንቦ ወኢሁከት ወኢትውስብሕት ወኢትድምር ዘእንበለ ፍልጠት ወኢሙስና አላ ተዋሐደ ተዋሕዶ ህላዌ ከመ ተዋሕዶ። መልካም ወውእቱ መድኃኒሆሙ ለሕዝቡ። እምኃላዊሆሙ ለሊሁ ውእቱ አማኑኤል አምላክነ አሐደ ህላዌ ወኮነ ክልኤቱ ህላዌያተ ወኮነ አሐደ አካለ በተዋሕዶ። በከመ ይቤ ትሩፍ ሠናይ ግዕዝ ወበሊሐ ልሳን ወልቡና መምህር ቄርሎስ በመልእክቱ ቀዳሚት እንተ ጸሐፈ ወፈነዋ ኀበ ሰብአተ ሱክንሲስ። ወበእንተዝ ዐቀባ ለድንግል ንጽሕት ማርያም እንዘ ኢያልቦ ማኅተመ ድንግልና እምድኅረ ልደተ ሕፃን እምኔሃ እስመ ለሊሁ ስቡሕ ገባሬ መንክራት ዐበይት ወውእቱ ብእሴ ንጹሕ ክልኤቱ እምሠለስቱ ግብራት እለ ሥሩዓት በእጓለ እመሕያው ወእሙራቶሙ ዘውእቶሙ ሩካቤ ወዘርእ ወሰስሎተ ድንግልና እንዘ ይሜህረነ በእንተ በዝንቱ ብሩክ ወልዑል ከመ አልቦ ዘይትማሰሎ ለልደቱ እምኵሎሙ እጓለ እመሕያው ወበውስተ ኵሉ እንስሳ ኢኮነ ቅድመዝ ወኢይከውንኒ እምድኅረዝ። ወበእንተ ዝንቱ ተየቀነ ከመ ድንግል ይእቲ ወላዲተ እግዚአብሔር ቃል ወኵሉ ዘኢየአምን ወኢይትአመን ከመዝ ውጉዘ ይኩን ወይሕለቅ እምነ ልደት ዘተወልደ ለምእመናን በከመ ይቤ ጎርጎርዮስ በመልእክቱ ዘፈነዋ ኀበ አቅላንዲዎስ እንዘ ይብል ከመዝ። ወይእዜኒ እስመ መለኮት እሰ ኢተነይጠ እምህላዌሁ ለከዊነ ሥጋ ወሥጋኒ ኢተነይጠ ለከዊነ መለኮት እምህላዌሁ ወባሕቱ ኮነ ቀዳማዊ ቡሩክ ወርሑቅ እምነ ኵሉ ሙስና ወኮነ ሰብአ እንዘ ኢይፈልስ እምህላዌሁ ወኢይትዌለጥ እመለኮቱ ወእምብሕትውናሁ ዘውእቱ አምላክ ወሰብእ ኅቡረ በተዋሕዶ። እምእሉ ክልኤቱ ህላዌያት ጸንዐ ተዋሕዶ ክርስቶስ አምላክነ ተዋሐደ ቀዳማዊ በዳኅራዊ በከመ አቅደምነ ወንቤ። ወበከመ ብእሲ አሐዱ ውእቱ እምክልኤቱ ህላዌያት ይከውን አሐደ ህላዌ ወኢይትዌለጥ ባሕርዩ እምኔሁ አላ ይከውን አሐደ ባሕርየ በከመ ኮነ ቀዳሚ አሐደ። ወበእንተዝ ለክልኤቱ ህላዌ ሰብእ ይሰመይ አሐደ ህላዌ ወኢይትበሀል ክልኤተ አላ አሐዱ ውእቱ ወይቀውም እምህላዌ አብ ወህላዌ ለአብ ወለለአሐዱ እምኔሆሙ የዐቅብ ህላዌሁ እንበለ ውላጤ በከዊኖቱ አሐደ ህላዌ ዘውእቱ ብእሲ። በከመ ይቤ ፖርፎሪዎስ ጠቢብ በመጽሐፈ ጥበብ እስመ አሐዱ ጾታ ምስለ ካልእ ጾታ ይትራከቡ ለአቅርቦተ አሐዱ ጾታ ወባሕቱ እስመ ጾታሂ ዘያስተጋብእ ምስለ ጾታ ዘኢያስተጋብእ ኢይደመሩ ለአቅርቦተ አሐዱ ጾታ ወአካልሂ ምስለ አካል ኢይትራከቡ ለአቅርቦተ ጾታ ወማይሂ ምስለ ማይ ወመሬትሂ ምስለ መሬት ኢያቀውሙ አካለ አካለ ወህላዌ። ወባሕቱ ሶበ ይትወሳሕ ማይ ምስለ መሬት ይቀውም እምኔሆሙ አካል ወህላዌ። ወካዕበ መሰለ ካልአ ምሳሌ በልቡና ዘይሌብዎ በእንተ ትስብእቱ ለወልድ ቀዳማዊ ክቡር ወልዑል በከመ ለባዊ ዘቦቱ ልቡና ወይሌቡ ባቲ ውእቱ ይከውን ርእየ ከመ ዘለበዎ ይከውን ለሊሁ አሐደ ህላዌ ምስለ ዘለበዎ እንዘ ኢይፈልስ እምህላዌሁ ወዘይሌብዎሂ ይከውን ርእየ ምስለ ዘለበዎ አሐደ ህላዌ ወአሐደ አካለ ወአሐደ ገጸ ወአልቦቱ ፍልጠት ማእከለ ዘይሌቡ ወዘይሌቡ ምንትኒ ለግቡራን ወኢይትበሀል ክልኤተ አላ አሐዱ ውእቱ። ወካዕበ አምጽአ ሣልሰ ምሳሌ እንዘ ይብል እስመ ሶበ ይወድዩ ማየ ውስተ ቀሱት ይትበሀሉ ክልኤቱ ቀሱት በእንተ ዘወደዩ ማየ ውስቴቱ ሐሰ። ወናሁ ከሠተ አርስጣጣሊስ ጠቢብ ወእስክንድሮስ ወአፍሮዶኪስ ወብሂሎቶሙ እስመ ልቡና ለእመ ኮነ ለባዌ በገቢር ወለሊሁ ውእቱ በርእሱ ዘለበዎ። ወእንበይነ ዝንቱ አምጽኡ ምክንያተ ጽኑዐ ጥበብ ጸሎቶሙ ወበረከቶሙ ለዓለመ ዓለም አሜን። እግዚኦ መሐረነ። መስዋዕትና ይቀበለና። ሰንበተ ኪዳን በረከት ይክፈለና። ጾምና በሰላም ፈጽመን ለዕለተ ሆሳዕና ብርሃነ ትንሣኤ በሰላም ያብጽሐና እግዚአብሔር አቡነ ዘበሰማያት። ጸልዩ ኪያነ ወበእንተ ኵሎሙ ክርስቲያን እለ ይቤሉነ ግበሩ ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። አሜን። እስመ ኃያል አንተ እኩት እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። ቅዱስ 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 ዘይትነገር። ሀበኒ ከመ እስመ ለእግዚአብሔር። ወሰብሐት ወማኅሌት ወተመላእክት ዘያጠልል አዕጽምተ ብዙኃት አእምሮ ፈድፋደ ያብእክሙ ኀበ ተተክሉ ደባትር ዘነደ እሳት ኀበ ሀሎ ሊቀ ካህናት ህየ ሀሎ መልአከ ገጹ ሥዑል አክሊል ንጹሕ ወአልባስ ብሩህ ዘይከድንዎ እደ እጓለ እመሕያው አላ ዘእምላዕሉ እንመቱ እንመቱ። ያብእክሙ ኀበ ሀለዉ ማኅበረ ነቢያት ቅዱሳን ወማኅበረ ሐዋርያት ሰባክያን ወማኅበረ ሰማይ መዋእያን ወማኅበረ ጻድቃን ቡሩካን ወማኅበረ ካህናት ስዩማን ወማኅበረ መላእክት ትጉሃን ወማኅበረ ደናግል መነኮሳት ፍጹማን ወምስለ ኵሉ ፍጻሜ ማኅበራ ለቅድስት አሐቲ እንተ ላዕለ ኵሉ ቤተ ክርስቲያን ምስሌሆሙ ታቦት ዘዶር እንተ ይእቲ እግዝእትነ ማርያም ኢንሰርገው እንከ ትዕቢተ ወትዝኅርተ እንተ ታለብስ ወታወርድ ሲኦለ ናጥሪ እንከ ትሕትና ምስለ ንጽሕና ወአኮ ንጽሐ ሥጋ ባሕቲቱ እስመ በአንጽሖ መንፈስ ርእይዎ ነቢያት ለእግዚአብሔር ወተናጸሩ ገጸ በገጽ። ናጥሪ እንከ አፍቅሮተ ወየውሃተ ከመ ሐዋርያት እስመ አፍቀርዎ ለእግዚኦሙ ዘወሀቦሙ ሥልጣን ዘከማሁ ይስዕሩ ወይፍትሑ ኵሎ ማእሰረ ዐመፃ። ናጥሪ እንከ አርምሞ ወትዕግሥት ከመ ማርያም እስመ ወደሳ እግዚእነ እንዘ ይብል ማርያምሰ ኀረያት መክፈልተ ሠናይ ዘኢያኅድዋ። ወይእዜኒ ንስአሎ ለጸጋዌ ጸጋ እግዚአብሔር። ኦ ድንግል አዘክሪ ኀበ መዘክር ዘኢይረስዕ ኵሎ። ኦ አዘክሪ ድንግል ልደቶ እምኔነ ዘተወልደ በቤተልሔም፣ ልደቶ በቤተልሔም ወዘተጠብለለ በአስርግ ወአስተማቅሕዎ እስትንፋሰ ዐድ ጎላን በመዋዕለ ቍር። አዘክሪ ድንግል ንግደቶ ዘምስሌኪ እንዘ ትጐይዪ ምስሌሁ እምሀገር ለሀገር በመዋዕለ ሄሮድስ ርጉም። አዘክሪ ድንግል አንባዐ መሪር ዘውኅዘ እምአዕይንትኪ ወወረደ ዲበ ገጸ ፍቁረ ወልድኪ፣ ዲበ ገጸ ፍቁረ ወልድኪ። አዘክሪ ድንግል ረኃበ ወጽምአ ምንዳቤ ወሐዘነ ወኵሎ ዐጸባ ዘበጽሐኪ ምስሌሁ። አዘክሪ ሣህለ ወአኮ ተሀጕሎ፣ አዘክሪ ምሕረተ ወአኮ መዓተ፣ አዘክሪ ለኃጥኣን ወአኮ ለጻድቃን፣ አዘክሪ ለርሱሓን ወአኮ ለንጹሓን። ወይእዜኒ ንስአሎ ለአብ ወወልድ ወመንፈስ ቅዱስ። ይእዜኒ ወዘልፈኒ ወለዓለመ ዓለም። ቅዳሴ ዘቀደስናዮ ቅዳሴ ዘተወልደ መላእክት ያዕርገልና፣ ጸጋሁ መንፈስ ቅዱስ የውርደልና። ዘቀደስናዮ ቅዳሴ እግዚአብሔር ዝኽብረሉ ንሕና ኣብዝኻ ትሕት ኢልና ንባረኸሉ ንቕደሰሉ ንኹን። እቲ ዘቆረብናዮ ቁርባን ድማ ንህይወትን ንመድሓኒትን ይኹነልና። ነፍሰ አግብርቲሁ ዮሐንስ ሀብተ ገነት ወሀብተ ንጽሕት መንግሥተ ሰማያት ይውርሰና። አቡነ ዘበሰማያት ንበል። ማኅበረ መምህራን ወምእመናን ለኪያከ ዘአመኑ። ትእዛዘ አምላክ ይዘከሩ ወይኅስቡ ኪዳኖ ደቂቀ እስራኤል። ቅንዋተ እደዊከ ወእገሪከ ወአክሊለከ ዘሶክ ሶበ ንዜክር ወትረ። ተዘከረነ ክርስቶስ ወመሐረነ በበረከት በከመ ተዘከርኮ ለፈያታዊ ዘየማን እስከ ምሕረትከ አንከረ መልአክ። ሰዓቶሙ እምድረ ግብፅ ወግእዛኖሙ እምግብርና ደቂቀ እስራኤል ገብሩ። ንሕነሰ እግዚኦ በኵሉ ሰዓት ንዜከር ሕማመከ ወጥብዓተከ ለሞት በባርኮ ዝንቱ ጽዋዕ ወዘኒ ኅብስት። አመ ደርገ ወርዘ ሶበ ይዜከሩ አይሁድ። ንሕነሰ ለክርስቶስ ንበኪ ለለጌ-ሥግው ሶበ ንኔጽሮ በምሥዋዕ ዘተቀደሰ በደሙ እንዘ ይትከፈል ወይትከዐው ደሙ እንዘ ብዙኃን። እምጾታ ዘመን ዘዚአሁ ነአምን ሞቶ ወንሴፎ ትንሣኤሁ። መልያየ አሐደ ይረስየነ ምስሌሁ በአጽናፈ ዓለም ይጠባዕ አሐዱ ሥጋሁ። ተዝካረ ሞትከ ባሕር ለልበ ምእመናን ዘእለ ነፋሰ ሕሊና መንፈሳዊ ሶበ ይነፍሕ በዐውዱ ከመ ነበልባል ይትነሣእ ሞገዱ። መሥዋዕተ መድኃኒት ክርስቶስ ለቤተ ኃጢአት ሥሉጥ። ንሕነሰ እግዚኦ በዓይነ ሕሊና። ደቂቀ እስራኤል ግእመ በንስቀተ አርዌ እለ ደውዩ በርእየተ አርዌ። ዘወሀብኩሙ ምስጢረ ቁርባን እንግዳ በዕለተ ሐሙስ ለሐደር እምቅድመ በለወልድከ ክርስቶስ እግዚአብሔር አጽንዐ ፍዳ ሀበኒ እብላዕ ሥጋሁ እንበለ ኃጢአት ወዕዳ ወደሞ ክቡረ ምስለ ማይ ጻዕዳ። ለእግዚአብሔር ወጸውዑ ስሞ እንዘ ይትፈለጥ። እስመ ለዓለም ምሕረቱ ዐቢይ ኃይሉ ወብዙኅ አኰቴቱ። ከመ ይድኅን አበሳክሙ ሳህሎቱ እስመ ዐቢይ አምላክ ወጻድቅ ባሕቲቱ። ሕሊናክሙ ሠናየ እንዘ ታሌዕሉ በረክት ትባልሑ ምግባረ እከይ ኵሉ። አምላክነ ወአቡነ በሉ። ሃሌ ሉያ። ሃሌ ሉያ። አቡነ ዘበሰማያት ይትቀደስ ስምከ ስረይ ለነ ኵሎ አበሳነ ኢታብአነ ውስተ መንሱት እግዚኦ አድኅነነ ቀንኑ አርእስቲክሙ ቅድመ እግዚአብሔር አምላክነ በእደ ገብሩ። ኦ እግዚኦ አድኅን ሕዝበከ ወባርክ ርስተከ ረዐዮሙ ወአለሎም እስከ ለዓለም። ኦ እግዚኦ አድኅን ሕዝበከ ወባርክ ርስተከ ረዐዮሙ ወአለሎም እስከ ለዓለም። ኦ እግዚኦ አድኅን ሕዝበከ ወባርክ ርስተከ ረዐዮሙ ወአለሎም እስከ ለዓለም። ወዕቀባ ለቤተ ክርስቲያንከ ቅድስት እንተ አጥረይካ ወቤዘውካ በደመ ኩሉ ለእግዚእነ ወአምላክነ ወመድኃኒነ ኢየሱስ ክርስቶስ። ወጸዋዕከ ትቁም ማኅደረ ለነገሥት ወለመኳንንት ለዘመድ ንጹሕ ወለሕዝብ ቅዱስ እለ መጻእክሙ ወእለ ጸለይክሙ ወእለ ተጋባእክሙ ውስተ ዛቲ ቅድስት ቤተ ክርስቲያን ለእግዚእነ አምላክነ ወመድኃኒነ ኢየሱስ ክርስቶስ እለ በላዕክሙ ሥጋሁ ቅዱሰ ወእለ ሰተይክሙ ደሞ ክቡረ እግዚእነ አምላክነ ኢየሱስ ክርስቶስ ይስረይ ለክሙ ኃጢአተክሙ ዘገበርክሙ እመሂ በአእምሮ አው በኢያእምሮ በዘኀለፈ ኢመሀርክሙ ወበዘይመጽእ ይከብክሙ በእንተ ሥጋሁ ሥጋ መለኮት ወበእንተ ሕግ ደመ ሥርዓት ወሕግ ኢየሱስ ወልደ እግዚአብሔር ጸባኦት ወወልደ ማርያም ንጽሕት በድንግልና ሥጋ በድንግልና ኅሊና ወበድንግልና ሥጋ። እግዚኦ መሐረነ ክርስቶስ። ከምኡ ድማ በእንተ እግዝእትነ ማርያም 12 ንበል። እግዚአብሔር ያሉ ምስለ ዮሐንስ ተክለ እግዚእ ነፍሳተ ኩለን ሰማዕታት ኤርትራ ሀገረ ሕይወት መንግሥተ እግዚአብሔር አቡነ ዘበሰማያት። እግዚአብሔር ጸባኦት ሰላም ለኪ፣ ቡርክት አንቲ እምአንስት ወቡሩክ ፍሬ ከርሥኪ፣ ተፈሥሒ ምልእተ ጸጋ እግዚአብሔር ምስሌኪ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 28 ለመጋቢት በዛቲ ዕለት ሀብቶ ኩሎ ትምህርተ ወኮነ ዘንተ ሰማይ ወወረደ ላዕለ ቤተ ክርስቲያን። ከመ ይግበር ምሕረተ ወባሕቱ ኢገበረ ግመታቱ በወዱ ቤተ ክርስትና። ወሶበ ሊቀ ኮነ ጽኑዐ በተጽዕኖ አፍራስ ወደምኒ ተንሥአ እምሀገረ ሮሃ ወሖረ ኀበ አቡሁ። ወሶበ ርእዮ አቡሁ ተፈሥሐ ቦቱ እስመ ረከቦ ምሉአ ጥበብ ወአእምሮ ወጽኑዐ በተጽዕኖ አፍራስ። አሜሃ አንገሦ ወከለሎ በአክሊለ መንግሥት። ወእምድኅረ 2 ዓመት ዐረገ አቡሁ ወተመጠወ ኩሎ መንግሥተ አቡሁ ወገብረ ነፍሰ ምሩጸ ወአእተከ። ኦኬ፣ ወዲያው አተራፉ። እምላዕለ ሰብእ ግሩማን ዘኮኑ ነገሥት እምቅድሜሁ ኢያኬብርዎ ወበእንተዝ ተአዘዙ ሎቱ ኩሎሙ አሕዛብ ወገረሙ ሎቱ አፍቀሮ። ወተሰምዐ ዜና ኩነኔ ፍጡን በኩሎን አህጉር ወፈነዉ ኀቤሁ ልሂቃነ ሀገረ ሮሜ ዘይስእልዎ ይምጻእ ኀቤሆሙ ወይባርኮሙ እምግብርና ለመክስምያኖስ። ወሶበ አንበበ መልእክቶሙ ሐዘነ በእንተ ምንዳቤ ዘበጽሐ ላዕሌሆሙ። አሜሃ ኮነ የሐዝን ወይቴክዝ ከመ ምንተ ይግበር ከመ ይባርኮሙ እምንዳቤሆሙ። ወእንዘ ይነብር ውስተ ዐውደ ምኵናን በመንፈቀ መዓልት አስተርአዮ መስቀል ዘኅብሩ በአምሳለ ከዋክብት ወዲቤሁ ጽሑፍ በልሳነ ሮማውያን ኒቆስጣጣን ዘበትርጓሜሁ በዝንቱ ትመውት ጸረከ አንከረ። ሶበ ነጸረ ብርሃኖ ለውእቱ መስቀል እንዘ ይከድኖ ለብርሃነ ፀሐይ ወለብርሃነ ወአርአዮሙ ለሊቃነ ሐራሁ ለውእቱ ጽሑፍ ወኢያእመሩ። ወባሕቱ ከመ በእንተ ምንት አስተርአየ ውእቱ መስቀል። ወበይእቲ ሌሊት አስተርአዮ መልአከ እግዚአብሔር ለቆስጠንጢኖስ በራእይ ወይቤሎ ግበር ለከ ትእምርተ በአምሳለ ደሊከ በመንፈቀ ሌሊት በመንፈቀ መዓልት ወበዝንቱ ትመውት ፀረከ። ወሶበ ነቅሀ እምንዋሙ ጸንዐ ልቡ ወገብረ መስቀለ ዘወርቅ ወረሰዮ መልዕልተ አክሊለ መንግሥቱ። ወአዘዞሙ ለኵሎሙ መኳንንቲሁ ወሐራሁ ከመ ይግበሩ መስቀለ ወኵሎ ንዋየ ሐቅሎሙ ወገብሩ በከመ አዘዞሙ። ወኮነ ዝንቱ አመ ሳብዕ ዓመተ መንግሥቱ በሀገረ በራንጥዩ። አስተጋብአ ኵሎ ሠራዊቶ ወወፅአ ከመ ይባልሖሙ ለሰብአ ሀገረ ሮሜ። ወተሰምዐ ዜናሁ ወነገሩ በኀበ መክስሚያኖስ ወገብረ ተንከተመ ዲበ ባሕር ወዐደወ። ተንከተመ ዲበ ባሕር ወዐደወ ኀበ ቁስጥንጥንዮስ ይትቃተል ምስሌሁ። ወሶበ አኀዙ ተቃትሎ ወርእዮሙ ትእምርተ መስቀል ይትመውኡ ሠራዊቱ ለመክስሚያኖስ ወኀልቁ ብዙኃን እምሠራዊተ መክስሚያኖስ። ወእለሂ ተርፉ ተጽዕኑ ዲበ ተንከተም ምስለ መክስሚያኖስ ከመ ይባኡ ውስተ ሀገረ ሮሜ። አሜሃ ተንህረ ተንከተም ተሰጥመ ምስለ ሠራዊቱ በከመ ተሰጥመ ፈርዖን ወሠራዊቱ። ወቦአ ቁስጥንጥንዮስ ምስለ ሠራዊቱ ሀገረ ሮሜ ተቀበልዎ እለ ሮሜ በመሃትብ ወበእንዚራ ወበአክሊላት ሠናያት ወስርጓት ወበመስቀላት ወበዕንቈ ባሕርይ። ወቦ እምኔሆሙ ማእምራን ይቄድስዎ ለመስቀል ክቡር ወይሰምይዎ መድኅነ ሀገሮሙ። ወእምዝ ገብሩ በዓለ ዐቢየ ለመስቀል ክቡር መጠነ ሰብዓቱ ዕለት። ወነግሠ ዳግመ ቁስጥንጥንዮስ በሀገረ ሮሜ። ወአሜሃ ተጠምቀ ጥምቀተ ክርስትና ምስለ ሠራዊቱ በእዴሁ ለቅዱስ ሶል ጴጥሮስ ሊቀ ጳጳሳት ዘሮሜ አመ 15 ዓመተ መንግሥቱ። ወይእቲ ራብዕት ዓመት እምድኅረ አስተርአዮ ሎቱ መስቀል ክቡር ወነግሠ መንግሥተ መሲሓዊተ። ወፈነወ ውስተ ኵሉ ሀገረ መንግሥቱ እንዘ ይኤዝዝ ከመ ይፍትሕዎሙ ለኵሎሙ ሙቁሓን ዘተጠምቁ በሃይማኖተ እግዚእነ ኢየሱስ ክርስቶስ ሎቱ ስብሐት። ወአዘዘ ካዕበ ከመ ያክብርዎሙ ለክርስቲያን ወአዘዘ ለካህናት የሀብዎሙ ንዋየ አብያተ ጣዖታት እምድሮሙ ወይሠይሙ መኳንንተ መሲሓውያን ላዕለ ዓለማውያን ወአዘዘ ከመ ኢይግበሩ ምንተ ግብረ ለሰሙነ ሕማማት በከመ አዘዙ ሐዋርያት። ወእምድኅረዝ ፈነዋ ለእሌኒ እሙ ሀገረ ኢየሩሳሌም ከመ ትይትእ በእንተ ዕፀ መስቀል ማኅየዊሁ ወዘቦቱ ኮነ ረድኤቱ ወመውዴቱ። ወአመ 17 ዓመተ መንግሥቱ አስተጋብኦሙ ለብዙኃን ኤጲስ ቆጶሳት ቅዱሳን ወእምኔሆሙ 313 ተመልጡ ዘአምነ ሃይማኖት ወተሠርዐ ሥርዓት መሲሓዊት በሰማይ። ወእምዝ ሐነጸ ሀገረ ዐባየ በሀገረ በራንጥዩ ወውስቴታ ቤተ ክርስቲያን በስመ እግዝእትነ ማርያም ድንግል ወላዲተ አምላክ ወበስመ አብያ ወሶብያ ወአስተረከቦሙ በኵሉ ሠርክ ሠናይ ወአስተጋብአ ውስቴቶሙ ወአጽንዖሙ ለብዙኃን ቅዱሳን እምሐዋርያት ወሰማዕታት ወጻድቃን ወቡሩካን። ወእምድኅረ ተጋደለ ተጋድሎ ሠናየ ሐመ ብእሲተ በሀገረ ኒቆምድያ ወአዕረፈ ባቲ ወገነዝዎ ወአንበርዎ ውስተ ሣጹን ዘወርቅ ወጾርዎ ወአብጽሕዎ ኀበ ሀገረ ቁስጥንጥንያ። ወበጽሑ ሊቃነ ጳጳሳት ወካህናት ወኵሉ ሕዝብ ወተቀበልዎ በዝማሬያት ወማኅሌታት ወጸሎት ወገነዝዎ በክብር ወአንበርዎ ውስተ ቤተ መቅደስ ዘሐዋርያት ቅዱሳን። ወኮነ ኵሉ መዋዕለ ሕይወቱ 65 ዓመት እምቅድመ ይንግሥ 33 ወዲበ መንግሥቱ 32 ዓመት እምዓመተ ዓለም 563 በረከቱ ትኩን ምስለ ኩልነ ክርስቲያን ለዓለመ ዓለም። ሰላም ለቁስጥንጥንዮስ አብያተ ክርስቲያን ዘሐነጸ ምኵራበ ጣዖታት ነሢጦ ወእምራማስዮሙ ዕፀ መዋዕለ ጸላእቱ ዘአቆመ ወዜጋኔ ጸሎት ዘለብሰ ጸዳለ ብርሃኑ እስከ ለዓለም ሐወጸ አምሳለ ከዋክብት መስቀል በሰማይ ሮጸ። ሰላም ለእሌኒ ዘትኔጽር ኅቡአ እንተ ይትዐሰይ ጽድቀ ወዘኢትትፈደይ ኃጥአ እግዚእነ ላቲ ከመ በራእይ አይድዐ እምሠርቀ ሰኑይ ለይኩን ሶበ ቦአ ተዝካረ ትንሣኤ ለሕዝብ ቁስጥንጥንዮስ ሠርዐ። ሰላም እብል ለአብርሃም ሠናየ ርእስ ለይስሐቅ ኅሩይ ወለያዕቆብ ብፁዕ እንዘ አሰምዕ ርእስየ በኪዳኖሙ ጽኑዕ ሶበ ሰአልኩከ ብእሲ ኃጥእ ኀበ ንስሓየ ተመየጥ እግዚእ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 12 ለመጋቢት በዛቲ ዕለት ኮነ፣ በዛቲ ዕለት ኮነ እንተ መልዕልተ መድኃኒተ በዘዜነዋ ወአብሰራ ክቡር ሊቀ መላእክት ገብርኤል ለእግዝእትነ ቅድስት ድንግል ማርያም ወላዲተ አምላክ። ወበዛቲ ዕለት ካዕበ ኮነ ተፍጻሜተ መድኃኒት በትንሣኤሁ ቅድስት ለእግዚእነ ሎቱ ስብሐት። ወበዛቲ ዕለት በጽሐ ጳውሎስ ሀገረ እልዋሪቆን ዘውእቱ ተፍጻሜተ ምክር በረከቱ ትኩን ምስለ ኩልነ ህዝበ ክርስቲያን ምስለ አክብሮቱ ወአእማቲሁ ለእግዚእ ዮሐንስ ወምስለ ኩሎሙ ሰማዕታት ኤርትራ ለዓለመ ዓለም አሜን። ዘአቅረብኩ ማሕሌተ አዘኪሬ አእላፈ። ሰላም ለክሙ። ጻድቃን በገድሎሙ ሰማዕታት በደሞሙ ሰለሞን ሚካኤል አምላክ ሰላም ኢየሱስ ሰላም ሰላም ዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ። እሺ፣ በስመ አብ፣ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ስድራ እግዚኣብሔር ኣምላኽ ከመይ ሓዲርና? ኣሜን። እግዚኣብሔር ኣምላኽና ዝኸበረን ዝተመስገነን ይኹን። ብድጋሚ እግዚኣብሔር ኣምላኽና ቅዳሴና ብሰላም ጀሚሩ ሰላም ዝፈጸመና ክብርን ምስጋናን ይብጻሓዮ። እሺ፣ ካብዚ ምቕጻል ተሪፍና ዘሎ ኣሕዋትና መዘምራን መዝሙር ከቕርቡልና፣ ንኣምን ብኣብ ዝብል መዝሙር ብስም ሥላሴ ስልጣን ሓቢርናን ኣሚንናን ሓፍ ኢልና ብሕብረት ንዘምር። ነአምን በአብ ወነአምን ነአምን በአብ ወነአምን በወልድ በወልድ ወነአምን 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 ነአምን በመንፈስ ቅዱስ። ወነአምን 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 ነአምን በመንፈስ ቅዱስ። ነአምን።